ବି ନି ପାରେ। ଏ ଗୁଟେ ବାହାର କଲି ଗୁରୁ ପାହାଡ଼ିଆ ଗୁଖୁରା, ଏ ପାହାଡ଼ିଆ ଗୁଖୁରାକେ ଗୁଟେ ଗୁରୁ ରଖିଦିଏଁ। ଆଉ ଯୋଉ ଭାଇ କଣ, ଯୋଉ ଛୁଆମାନଙ୍କର ଯଦି କାନ ପାଚିବ, ପିପ ପାଣି ବୋହିବ, ଏ କଠଉ ନାଙ୍ଗର, ଏ ପାଛେ ନି ଯାବେ। ତାତି ଛୁଆ ବି। ଏ କାନ ଥିଲେ ଦାମ ନେମି 100 ଟଙ୍କା ଗୁରୁ, ଦୁଇ କାନକେ ନେମି ଗୁରୁ 200 ଟଙ୍କା। ଗୁଟେ ବାହାର କରବି ଗୁରୁ କଠଉ ନାଙ୍ଗ, ଏତ୍କି ଲେ ମୋର୍ ଗୁରୁଙ୍କ ସାପ ଖେଲ ମୋର୍ ବର୍ତ୍ତମାନ ଶେଷ ହେବା। ଆଉ ଗୁଟେ ବାହାର କରବି ଗୁରୁ କଠଉ ନାଙ୍ଗ, ଏତ୍କି ଶୁନଲୁ, ଏତ୍କି କଥା ବୁଝଲୁ ବୋଲି କରି, ଯାହାର ଗୁରୁର, ଯାହାର ଥିବା ଜାଗାରେ 5 ଟଙ୍କା, 10 ଟଙ୍କା, ଏ କଠଉ ନାଙ୍ଗ ବାବାକେ ଚଢ଼ନ୍ତ୍ରୀ କରବେ। ଜାନି ଥିବେ, ଏ ଜାଗାକେ ଗୁରୁକେ ଜାଣେ ଦେଲେ ଗୁରୁ ମୁଇଁ କାହାରି ଘର, କାହାରି ବାଟ ଯାଏନି, ମୁଇଁ ମାଗିଆ ଚାଉଲ ଦିଅ, ପଇସା ଦିଅ ବୋଲି କରି ନି କହ। ଯାର ମନ ଇଚ୍ଛା ହେଲେ ଦେବ, ଯାର ମନ ଇଚ୍ଛା ନି ହେଲେ ନି ଦେବ। ଇଟାକେ ଗୁରୁ ବନ୍ଦ କରେ, ଏ ପାହାଡ଼ିଆ ଗୁଖୁରାକେ ଗୁଟେ ଗୁରୁ ରଖିଦିଏଁ। ବସ୍, ଆଉ ଗୁଟେ ବାହାର କରୁଛେ ଗୁରୁ କଠଉ ନାଙ୍ଗ, ଏତ୍କି ଲେ ମୋର୍ ଗୁରୁଙ୍କ ସାପ ଖେଲ ମୋର୍ ବର୍ତ୍ତମାନ ଶେଷ ହେବା। ଯେ ଶିବ ମହାପ୍ରଭୁ ମାନୁଛ, ଟିକେ ଜୁହାର କରିଦେବ, କଠଉ ନାଙ୍ଗର ଦର୍ଶ ହଉଛି। ଉଠ ବାବା, ତୋର ଗାଲି ଚିହ୍ନକୁ ଟିକେ ଦେଖ ବାବା, ଉଠ। ଏ ଗୁଟେ ବାହାର କଲି ପଛ୍ ଆଡ଼େ କଠଉ, ଆଗ ଆଡ଼େ କଠଉ, ଏ ଗାଲି ବାଗିର ଦେଖନା ଚିହ୍ନ ପାଇଲେ। ଏ ଗୁଟେ ବାହାର କଲି ଗୁରୁ କଠଉ ନାଙ୍ଗ। ଏତ୍କି ଲେ ମୋର୍ ଗୁରୁଙ୍କ ସାପ ଖେଲ, ମୋର୍ ଗୁରୁଙ୍କ ଶେଷ ହେଲା। ଦେଖ ଭାଇମାନେ, ଭକ୍ତ ଭାଇ ଦେଖୁଛ, ଏତ୍କି ଲେ ମୋର୍ ଗୁରୁ ଲୁକର ସାପ ଖେଲ ମୋର୍ ବର୍ତ୍ତମାନ। ଯାହାର ମନ ଅଛେ ଡଉରିଆ ମାନେ ରଖିପାର, ଯାହାର ମନ ଅଛେ ଚୁମ୍ବକ ପଥର ମାନେ ରଖିପାର। ବସ୍, ଏ କଣ୍ଠରୁ ବସ୍, ଏ ଗୁଟେ ବାହାର କଲି ଗୁରୁ କଠଉ ନାଙ୍ଗ। ଏତ୍କି ଲେ ମୋର୍ ଗୁରୁଙ୍କ ସାପ ଖେଲ ଭାଇମାନେ ସରିଗଲେ। ଯାହାର ବେମାରୀ ଦେଖବା ପାଇଁ ଯେ ପାଞ୍ଜି ଦେଖିଦିଅ ଗୁରୁ କଲେ, ବେମାର ଦୁଖିଲେ ଫେରି ପାଞ୍ଜି ଦେଖୁଛେଁ ଗୁରୁ। ଇଟାକେ ଗୁରୁ ବନ୍ଦ କରିଦେ, ଗୁଟେ ବାହାର କଲି ଗୁରୁ କଠଉ ନାଙ୍ଗ। କଠଉ ନାଙ୍ଗ, ଏ କଠଉ ନାଙ୍ଗକେ ଗଲା ଗୁଟେ ଗୁରୁ ବନ୍ଦ କରିଦିଏ। ଯେନ୍ଟା ଥିବ, ଏଇ ଜାଗାକେ ଗୁରୁକେ ଆନି କରି ଦେବାର କଥା। ଗୁରୁ ମୁଇଁ ଘର ଘର, ମୁଇଁ ଯିବାର ଲୋକ ନାଇଁ। ଯାହାର ଯେନ୍ଟା ଥିବ, ଏଇ ଜାଗାରେ ଗୁରୁକେ ଆନି କରି ଦେବାର କଥା, ବସ୍। ଏ ଗୁଟେ ବାହାର କଲି ଗୁରୁ କଠଉ ନାଙ୍ଗ।